ଏଟା ଗୁଟେ କଲର ଦେଖୁନ୍। କେତେ ବଢ଼ିଆ ଲାଗୁଛେ ପର୍ପଲ। ଏକ, ଦୁଇ, ତିନି, ଚାରି, ପାଞ୍ଚ। ପାଞ୍ଚଟା କଲର ଦେଖା ହେଇଛେ ଗୁଟେ ଡିଜାଇନ। ଗୁଟେ ଡିଜାଇନ ଦେଖୁନ୍। ହଁ। ସ୍କ୍ରିନ୍ ଏଟା ସେଲିବ୍ରିଟି ପିନ୍ଧଲା, ଏ ଦେଖୁନ୍। ପାଟ ଶାଢ଼ୀ ଏଟା, ମାନେ କାନି, ଆଞ୍ଚଲ। ଆଞ୍ଚଲଟା। ହଁ। ଆର ଏଟା ତାର ବଡିଟା ଦେଖୁନ୍। ଏଟାର ରେଟ୍ ହଉଛେ 13,500। ମାତ୍ର 13,500। 13,500। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଏଟା ତିନ୍ ପିସ୍ ଫେର୍ ଆଇଛେ। ଏଥର ତିନ୍ ପିସ୍ ଅଛେ? ତିନ୍ ପିସ୍ ଆଇଛେ ଏଥର। ଦେଖୁନ୍, ଭିଡିଓ ଛାଡ଼ଲା ମାତ୍ରକେ ବୁକିଂ କରୁନ୍, ନାଇଁ ତ ଏଇ ତିନ୍ ପିସ୍ ଫେର୍ ଲାଗିବା ଗୁଟେ ହପ୍ତା। ସ୍ପେଶାଲ କଲେକ୍ସନ କେ। ହଁ। ଏଟା ହାଫ୍ ଟିସୁର ଅଛେ। ହାଫ୍ ଟିସୁର ଅଛେ। ଏନ୍ତା ସାଇନିଂ ଆଉଛେ, ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ସାଇନିଂ ଅଛେ। ଆର ବଡିଟା ଦେଖମା। ଏ ଦେଖୁନ୍। ଗର୍ଜିୟସ୍ ଦିଶୁଛେ ଦେଖୁନ୍, ହାଫ୍ ଟିସୁରେ। 14,500 ଅଛି। 14,500 ଟଙ୍କାରେ ପାଇପାରିବେ, ଦେଖୁନ୍ କେତେ ଜବରଦସ୍ତ ପିସ୍‌ଟେ। ଆଞ୍ଚଲ। ତାର ଆଞ୍ଚଲଟା ଏଇଟା। ଏଟା ବଡିଟା ଦେଖୁନ୍। ହେଲା। ଜବରଦସ୍ତ ଅଛେ। 7700। 7700 ଟଙ୍କା। ଏଟା ହେଲା ଗୁଟେ ଡିଜାଇନ, ଆଉ ଗୁଟେ ଡିଜାଇନ ଦେଖୁନ୍, ଏ ଦେଖୁନ୍। ଦୁଇ କିସମ ଡିଜାଇନ। ଗୁଟେ ଶାଢ଼ୀରେ ଦୁଇ କିସମର ଡିଜାଇନ। ଫେର୍ ମିକ୍ସ ପାଟରେ? ମିକ୍ସ ପାଟ। କେତେ ଟଙ୍କା ଆସବା ଏଟା? ଏଟା ଆସବା 7700 ଟଙ୍କା। ମାତ୍ର? ମାତ୍ର ସାତ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଗଲା କାଲି ଦେଖିଥିଲା ଗୁଲଶନ ମେହେର ଦାଦା ସମ୍ବଲପୁରୀ କଟନ ଶାଢ଼ୀ ମାନେ, ସେଟା ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖା ହେଇଥିଲା। ରାକ୍ଷୀ ସ୍ପେଶାଲ, ସେଟା କମ୍ ଦାମିକିଆ ନିକି ଦାମିକିଆ ଦେଖିଥିଲା। ଆଉ କାଲିକା ଯେନ୍ଟା କୁହା ହେଇଥିଲା, ଆଜିକା ଦେଖବା ସେପାରେଟ ପାଟ ଶାଢ଼ୀ, ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ ହେବା ଆଜିକା। ମିକ୍ସ ପାଟନୁ ନେଇକରି ହାଫ୍ ଟିସୁ, ଫୁଲ୍ ଟିସୁ, ସବୁ ପ୍ରକାରର ପାଟ ପାଇପାରବେ ଏକ୍ସକ୍ଲୁସିଭ କଲେକ୍ସନ। ତ କେନ୍ତା ପାଟ ଶାଢ଼ୀ ଆସି, କାଣା ଆସି, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ବହୁତ ବଢ଼ିଆ ଶାଢ଼ୀ ମାନେ ଦେଖମା। ତ ଚାଲୁନ୍ ଭିଡିଓକେ ବିନା ଷ୍ଟାର୍ଟ କରମା, ଦେଖମା ରେମଣ୍ଡା ଗୁଲଶନ ମେହେର ଦାଦା କନୁ ସ୍ପେଶାଲ ପାଟ ଶାଢ଼ୀ। ଆମର ଚ୍ୟାନେଲକେ ଆପଣ ଫେର୍ ଇଣ୍ଟ୍ରୋଡକ୍ସନ ଦେଇ ଦଉନ୍, ହଁ। ମୋର୍ ନାଁ ଗୁଲଶନ ମେହେର। ହଁ। ଆଉ ଗାଁଟା ହଉଛେ ରେମଣ୍ଡା। ହଁ। ଆଉ ଡିଷ୍ଟ୍ରିକ୍ଟ ବରଗଡ଼। ଡିଷ୍ଟ୍ରିକ୍ଟଟା ବରଗଡ଼। ଆଉ ଗଲା ଥର ତ ଭିଡିଓ କେନ୍ଥିର୍ ଲାଗି ନା ଆସିଥିଲା, ମୁଇଁ ଆମର ଗଲା ଭିଡିଓରେ ଆମର କହିଦଉଛେ। କହିଦେଇଛେ। ଆଉ ଯେନ୍ ମାନେ ଖାଲି ପାଟ ଦେଖି ଯାଇଛନ୍, ତାକର୍ ଲାଗି ଯେନ୍ ମାନେ ଖାଲି ପାଟ ଦେଖି ଯାଇଛନ୍, ତାକର୍ ଲାଗି ମୁଇଁ ଫେର୍ ଘାଏ କହିଦଉଛେ। ଗଲା ଥର ଭିଡିଓ ମୁଇଁ ନା ଆନି ପାରି। ଗଲା ଥର ମୁଇଁ ପୁରୀ ଯାଇଥିଲି, ସେତାର୍ ଲାଗି ବୋଲି ଗଲା ହପ୍ତାର ପୁରୀରେ ମୁଇଁ ଥିଲି, ସେତାର୍ ଲାଗି ବୋଲି ମୁଇଁ ସୁଟିଂଟା ମୁଇଁ କରି ନା ପାରି, ଆଉ ଭିଡିଓ ମୁଇଁ ଦେଇ ନା ପାରି, ସେତାର୍ ଲାଗି ମତେ ମାଫ କରବେ। ଯେନ୍ ମାନେ ଆସିକରି ଫିରିଛନ୍। ହଁ, ଯେନ୍ ମାନେ ଆସିକରି ଘରକେ ଫିରିଛନ୍ ଭିଲ୍, ଆଉ ଫୋନ ମାନେ ଭିଲ୍ ବହୁତ କରିଛନ୍ ଯେ କାଁ ହେଲା ଯେ ଭିଡିଓ ନା ଆସଲା, କାଁ ହେଲା ଯେ ଭିଡିଓ ନା ଆସଲା ବୋଲି। ହଁ। ସେଟା ବହୁତ ଦୁଃଖିତ ଅଛେ ମୁଇଁ। ସେଥିର୍ ଲାଗି ବୋଲି ଦେଖୁନ୍, ବହୁତ ଦୁଃଖିତ ଅଛେ। ଆପଣମାନଙ୍କର ଖୁସିଟା ଗୁଲଶନ ଦା ଆଉ ସମକର ମାନେ ଖୁସକେ ଆଜି ପୁରା ଖୁସ କରିଦେମା। ହେନ୍ତା ଡିଜାଇନ ମାନେ ଆଇଛେ। ହେନ୍ତା ଡିଜାଇନ ମାନେ ଆନିଛୁ ଆମେ। ଯେଟା ଦେଖୁନ୍ ସାର୍ ପସନ୍ଦ କରିଦେବେ। ଦେଖୁନ୍ ସାର୍ ପସନ୍ଦ କରବେ। ହଁ। ତ ଆଜିକା କେନ୍ କେନ୍ ଶାଢ଼ୀ ଦେଖମା? ଆଜି ଆମେ ଅରିଜିନାଲରୁ ଷ୍ଟାର୍ଟିଂ। ପିଓର ପାଟରୁ ଷ୍ଟାର୍ଟ କରୁ। ପିଓର ପାଟରୁ ଷ୍ଟାର୍ଟିଂ କରମା। ତ ଯାଉ। ଲାଷ୍ଟକେ ଆମେ ପ୍ଲେନଟା ଦେଖମା। ପ୍ଲେନଟା ଦେଖମା। ଆଜିକା ଉଲ୍ଟା ହେଇଗଲା, ଯେନ୍ଟା ପ୍ଲେନ ଆଗୁ ଦେଖସା, ଆଜିକା ପିଓର ଦେଖମା। ହଁ। ଦେଖମା, ଆଜ୍ ପହଲା ପିଓର ପାଟରେ ତ ଷ୍ଟାର୍ଟ କରମା। ପିଓର ପାଟରେ ଆଜି ଷ୍ଟାର୍ଟ କରମା। ଏ ଦେଖୁନ୍। ଆମେ ପହଲା ଆଜି ଜିନା ପାଟନୁ ଷ୍ଟାର୍ଟ କରମା। ଜିନା ପାଟ, ଯେନ୍ଟା କି ତାର ଏଭରଗ୍ରିନ ଡିମାଣ୍ଡିଂ ପୁରା। ହଁ। ସେଲିବ୍ରିଟି ପାଟ। ପାଟନୁ ଷ୍ଟାର୍ଟ କରମା। ଉତ୍କଳ ଲକ୍ଷ୍ମୀ ଅଛେ, ଅଶ୍ବିନୀ ଅଛେ, ବିଚିତ୍ରାପୁରୀ ଅଛେ, ସବୁ ଅଛେ, ସବୁ ଦେଖାମା। ଆମର ସମ୍ବଲପୁରୀରେ ଯେନ୍ ଯେନ୍ ଫେମସ ଡିଜାଇନ ସବୁ ଅଛେ। ସବୁ, ସବୁ। ସବୁ ଅଛେ। ସବୁ ପିସେ ଲେଖା ଅଛେ, ସବୁ ଦେଖାମା। ସବୁ ଦେଖାମା, ଦେଖୁନ୍। ଏ ଦେଖୁନ୍। ସେଲିବ୍ରିଟି ପିନ୍ଧଲା ପାଟ ଶାଢ଼ୀ। ଏଟା ସେ ଜିନା ପାଟ। ଜିନା ପାଟ। ସେଲିବ୍ରିଟି ପିନ୍ଧଲା ଶାଢ଼ୀ ଯେନ୍ ମାନେ କୁହା ହଉଛେ, ଏନ୍ତା ନୁହେଁ ଯେ ଏଟା ପିନ୍ଧଲା ଶାଢ଼ୀ ହେ। ମାନେ ଏଟା ନ୍ୟୁ ଶାଢ଼ୀ ହେ, ସେଟା ପିନ୍ଧିଛନ୍ ଜିନା, ଆମର ମ୍ୟାଡମ ପିନ୍ଧିଛନ୍। ଜିନା ମ୍ୟାଡମ ପିନ୍ଧିଛନ୍ ବୋଲି ସେ ଶାଢ଼ୀଟା ବହୁତ ଫେମସ ହେଇଗଲାନି, ବହୁତ ଶାଢ଼ୀଟା ବହୁତ ଫେମସ। ଫେମସ କରଲା, ଆର ତାର ରେଟ୍ ବି ବହୁତ ଲୋକ ପଚରଉଛନ୍ ଯେ ମାନେ ସେଟା ପିନ୍ଧଲା ଶାଢ଼ୀ ହେ କେଁ ବୋଲି। ନୁହେଁ। ପଚରଉଛନ୍ ବି ଆଜ୍ ବଧା ଲୋକ। ଦେଖୁନ୍, ଏଟା ସେଲିବ୍ରିଟି ପିନ୍ଧଲା ପାଟ ଶାଢ଼ୀ, ଏଟା ମାନେ କାନି, ଆଞ୍ଚଲ। ଆଞ୍ଚଲଟା। ହଁ। ଆର ଏଟା ତାର ବଡିଟା ଦେଖୁନ୍। ଏଟାର ରେଟ୍ ହଉଛେ 13,500। ମାତ୍ର 13,500। 13,500। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଏଟାର ତିନ୍ ପିସ୍ ଫେର୍ ଆଇଛେ। ଏଥର ତିନ୍ ପିସ୍ ଅଛେ କେଁ? ତିନ୍ ପିସ୍ ଆଇଛେ ଏଥର। ଦେଖୁନ୍, ଭିଡିଓ ଛାଡ଼ଲା ମାତ୍ରକେ ବୁକିଂ କରୁନ୍, ନାଇଁ ତ ଏଇ ତିନ୍ ପିସ୍ ଫେର୍ ଲାଗିଯିବା ଗୁଟେ ହପ୍ତା। ତାର ଲାଗି ଜିନା ପାଟନୁ ଆରମ୍ଭ କଲା। ତାପରେ ଆଉ ଗୁଟେ ଏ ଦେଖୁନ୍, ତାର ଅଲଗା କଲର। ଆଉ ଗୁଟେ ଅଲଗା କଲର ଅଛି। ତାର ଅଲଗା କଲର। ଏଟା ରାମା ଗ୍ରୀନ କଲର ଅଛି। ଏଟା ରାମା ଗ୍ରୀନ କଲରରେ। କେନ୍ତା ଚମକୁଛେ ଦେଖୁନ୍ ପାଟ ଶାଢ଼ୀଟା। ଏଟା ତାର ରାମା ଗ୍ରୀନ କଲର। ଏଟା ହେଲା ତାର ଆଞ୍ଚଲ। ଆର ତାର ବଡିଟା। ଫୁଲ ବଡିଟା ଏଟା। ଏତାର ବହୁତ ଜଲଦି ତିନ୍ ଚାରଟା କଲର ଆନବାର ଲାଗି ଆମେ ବହୁତ ଜଲଦି କୋଶିଶ କରମା। ଏତାର ଅରେଞ୍ଜ କଲର ଭି ଆସି। ଅରେଞ୍ଜ କଲର ବି ଆସିଯିବା। ହଁ। Orange colour, green colour. ଗଲା ହପ୍ତାରେ ଆପଣ ଦେଖିଥିବେ ଅରେଞ୍ଜ କଲର। ହଁ, ଅରେଞ୍ଜ କଲର ଦେଖା ହେଇଥିଲା। ଏ ହପ୍ତା ଆସି ନା ପାରି ଅରେଞ୍ଜ କଲରଟା। ତାପରେ ଆମେ ଦେଖମା। ଦେଖୁଛା ରେମଣ୍ଡା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଗୁଲଶନ ମେହେର ଦାଦା ଘରନୁ। ଆଉ ଯେନ୍ ମାନେ ଯେନ୍ ଶାଢ଼ୀ ମାନେ ଆପଣ ଇହାନି ପସନ୍ଦ କରବେ, ଆପଣ ଏଟା ସ୍କ୍ରିନଶଟ କରିକି ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେ ନମ୍ବରକେ ପଠେଇକରି ଆପଣ ଏଟା ଅନଲାଇନ ବୁକିଂ କରବେ। ଆଉ ଘରକେ ଯଦି ଆସୁଛନ୍ ବେଲେ ଆମର ଗାଁଟା ହଉଛେ ରେମଣ୍ଡା, ଜିଲ୍ଲା ବରଗଡ଼। ଆଉ ବରଗଡ଼ରୁ ମାତ୍ର 20 କିଲୋମିଟର। ଘରକେ ଭିଜିଟ କରବେ ବେଲେ ବହୁତ ବଢ଼ିଆ। ବିଚିତ୍ରାପୁରୀ ଦେଖୁନ୍। ଏଟା ତାର ଆଁଚଲ, ଆଉ ବଡିଟା ଦେଖୁନ୍। 12,500। 12,500 ଟଙ୍କା ପଡ଼ା ଦେଖୁନ୍। 12,500 ଟଙ୍କା। ଏନ୍ତା ଲାଇନ, କେତେ ଲାଇନରେ ଅରିଜିନାଲ ବିଚିତ୍ରାପୁରୀ ପିଓର ପାଟରେ। ଅଶ୍ବିନୀ ଶାଢ଼ୀ। ଅଶ୍ବିନୀ ଶାଢ଼ୀ, ଏଟା ଗୁଟେ ବି ବହୁତ ଫେମସ ଶାଢ଼ୀଟେ ସମ୍ବଲପୁରୀର। ଇତାର ହଲଦିଆଟା ଆନବାର୍ ଲାଗି ବି ବହୁତ କୋଶିଶ କର୍ମା, ହଲଦିଆଟା ମାନେ ବୁନବାର୍ ଲାଗି କହିଛୁଁ ବୁନକରକେ। ଇତାର କଲାଟା ଆଇଥିଲା। ହଁ। ମୁଇଁ କହେଲି କି କଲାଟା ପସନ୍ଦ ନା କରନ୍, ନା ନଉ। ଲେକିନ୍ ବଲି ଏଟା ହଁ, ଲାଇଟ୍ କଲର ଆମେ ଆନିଛୁ, ମେରୁନ୍ କଲର ଧଡ଼ି ଏଟା। ଇତାର କଲା ଧଡ଼ି ଆସି, ଲେକିନ୍ ଆମେ ମେରୁନ୍ କଲର ଧଡ଼ି ଆନିଛୁ। ଏଟା ତାର ଆଁଚଲ। ଏଟା ତାର ଆଁଚଲଟା। ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍, ଜବର ଅଶ୍ବିନୀ ଶାଢ଼ୀ କେତେ ବଢ଼ିଆ ଲାଗୁଛେ। ଇତାର ରେଟ୍ କାଣା ଆସବା ଦାଦା? ଇତାର ରେଟଟା ଆସବା 15,500 ଟଙ୍କା। 15,500 ଟଙ୍କାରେ ଦେଖୁନ୍, 15,500। ଅରିଜିନାଲ ଫେର୍ ଲାଲ ଧଡ଼ି ବାଲା, ଯେନ୍ଟା କି ବହୁତ ମେରୁନ୍ ଧଡ଼ି ବାଲା। ମେରୁନ୍ ଧଡ଼ି ବାଲା, ଯେନ୍ଟା ବହୁତ ଡିମାଣ୍ଡ। ଏ ଦେଖୁନ୍। ତାପରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍, ଗୁଟେ କେନ୍ତା ଲାଗୁଛେ, କେନ୍ତା ସପ୍ଟା କାମ ହେଇକି କେତେ ବଢ଼ିଆ ଲାଗୁଛେ। ଏଟା ଗୁଟେ ବି ବହୁତ ଫେମସ ଡିଜାଇନ ସମ୍ବଲପୁରୀ। ଏଟା ହେଲା ତାର ଆଁଚଲ। ଏଟା ତାର ଆଁଚଲ। ଏଟା ତାର ବଡିଟା ଦେଖୁନ୍। ହଉଛେ ତାର ବଡି। ଜୋରଦାର ଲାଗୁଛେ ଏଟା ଦେଖୁନ୍। ଏଟାର ରେଟ୍ କାଣା ଆସବା? ଏଟାର ରେଟ୍ ଆସବା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? ଏଟାର ରେଟଟା ଆସବା 16,000। 16,000 ଟଙ୍କା ପଡ଼ବା ଦେଖୁନ୍। ତାପରେ ଆମେ ଦେଖମା, ଏ ଦେଖୁନ୍। Sky colour. Sky colour, ଯେନ୍ଟା ଫେମସ ଡିଜାଇନ ଏଟା। Famous design. ବହୁତ ଟ୍ରେଣ୍ଡିଂ ରେ ଏଟା ଦେଖୁନ୍, ପାଟରେ ବହୁତ ଚାଲସି ଡିଜାଇନଟା। ପେରେ ପେରେ ଡିଜାଇନ ଅଛେ। ଏଟା ହେଲା ତାର ଆଁଚଲ ଦେଖୁନ୍। ତାର ଆଁଚଲ ଦେଖୁନ୍ କେନ୍ତା ଅଛେ। 16,500। 16,500 ଟଙ୍କାରେ ଆସିବା ଏଟା। ରେଟ୍ 16,500। ଆମେ ସବୁ ମିଶି ଗୁଲି କରି ଦେଖାମା। ତାପରେ ଦେଖମା, ଦେଖୁନ୍, ତାର ହେଇ ଟାଇପର ମେରୁନ୍ କଲର। ମେରୁନ୍ କଲରର। ମେରୁନ୍ କଲର। ଏ ଦେଖୁନ୍। ଜୋରଦାର ଲାଗୁଛେ ଏଟା ଦେଖୁନ୍। ମେରୁନ୍ କଲରର। ଏଟା ହେଲା ତାର ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। ଜବରଦସ୍ତ ଅଛେ। ତାର ମେରୁନ୍ କଲର ଏଟା। ତାପରେ ତାର ଏଟା ଗୁଟେ ଦେଖୁନ୍। ଏଟାର ରେଟ୍ ହଉଛେ 16,500। 16,500 ଟଙ୍କା ପଡ଼ବା। ଏ ଦେଖୁନ୍, ଆଉ ଗୁଟେ କଲର ଦେଖୁନ୍। ଏଟା ହେଲା ତାର ଆଁଚଲ। ତାର ରେଟ୍ ହଉଛେ 15,000। ବଡିଟା ଦେଖୁନ୍, 15,000 ଟଙ୍କା ପଡ଼ବା। ଏ ଦେଖୁନ୍। ପୁରା ହେଭି ଡିଜାଇନ ଏଟା ଗୁଟେ। ଏଟା ହେଭି ଡିଜାଇନ। ଏଟା ହେଲା ଦେଖୁନ୍ ତାର ଆଁଚଲ। ଫୁଲ ବଡି ଦେଖୁନ୍। 18,000 ଏଟାର ରେଟ୍। 18,000 ଟଙ୍କା ପୁରା ହେଭି କଲେକ୍ସନ ଦେଖୁନ୍। ଏଟା ପିଓର ପାଟରେ ଅଛେ। ଆଉ ଏଟାର ପରେ ଦେଖମା ଆମେ ମିକ୍ସ ପାଟ। ଏ ଦେଖୁନ୍ ଆଉ ଗୁଟେ ଡିଜାଇନ। ଜବରଦସ୍ତ କଲେକ୍ସନ। ଏଟା ଗୁଟେ ଦେଖୁନ୍, ଲାଇଟ୍ କଲର ଅଛେ, ପିଓର ପାଟ। Light colour. ବଢ଼ିଆ ଦିଶୁଛେ। ଏଟା ହେଲା ତାର ଆଁଚଲ। 14,000। ଆଉ ବଡିଟା ଦେଖୁନ୍। ଏ ଦେଖୁନ୍। ଜବରଦସ୍ତ ଲାଗୁଛେ ତାର ଦାମ। 14,000। 14,000 ଟଙ୍କା। ଦେଖୁଛାଁ, ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ, ତାକର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ରାମା green colour. ପାଟ ନୁ ନେଇକରି, କଟନ ନେଇକରି ସବୁ ପ୍ରକାର ହାଫ ଟିସୁ ହେ। ଗୁଟେ ଜାଗାନୁ ପାଇବ। ଏଟା ହାଫ ଟିସୁ। ହାଫ ଟିସୁ ହେ। ହାଫ ଟିସୁ କେ ଟିକେ ପରେ ଦେଖମା। ହଁ। ଏ ଦେଖୁନ୍। ଏଟା ଗୋଟେ ଦେଖୁନ୍, ଗ୍ରୀନ କଲରରେ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଗ୍ରୀନ କଲର ଏଟା। ପୁରା ଅରିଜିନାଲ ଗ୍ରୀନ ଯେଟା, ଏଟା ତାର ଆଁଚଲ। ଏଟା 13,000। ବଡିଟା ଦେଖୁନ୍, 13,000 ଟଙ୍କା ପଡ଼ବା ଏଟା। ବଢ଼ିଆ ଲାଗୁଛେ ଏଟା ଦେଖୁନ୍। ତାରପରେ ଦେଖମା। ଏ ଦେଖୁନ୍, ଅରେଞ୍ଜ କଲର। ଅରେଞ୍ଜ କଲର ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏ ଦେଖୁନ୍। ଏଟାର ଦାମ କାଣା ଆସବା? 13,000। 13,000 ଟଙ୍କା ପଡ଼ବା। ଏ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଗ୍ରୀନ କଲରରେ। ହଁ। ଏଟା ସେ ରାମା ଗ୍ରୀନ କଲର ଟାଇପରେ ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। 13,000। ଏଟାର ବଡିଟା ଦେଖୁନ୍, 13,000 ଟଙ୍କା ପଡ଼ବା। ଏ ଦେଖୁନ୍। ଜୋରଦାର ଲାଗୁଛେ ଏଟା ବି। 13,000 ସବୁ। 13,000 ଟଙ୍କା ପଡ଼ବା। ଏଟା ହେଲା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍। ଏଟା ବି 13,000। 13,000। ଏ ଦେଖୁନ୍। ଏ ସବୁ 13,000 ଲେଖା ଦେଖୁନ୍। 13,000 ଟଙ୍କା ପଡ଼ବା। ଏଟା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍। ଜବରଦସ୍ତ ଅଛେ। ଏଟା ବି 13,000। 13। ଏ। ଏଟା ତାର ଆଁଚଲ ଦେଖୁନ୍। ଆଉ ବଡିଟା ଦେଖୁନ୍। ଜୋରଦାର ଲାଗୁଛେ। ସବୁ 13 ଲେଖା ଦେଖୁନ୍। 13,000 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ଏଟା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ରେଟ୍ କାଣା ଆସବା? 13। 13,000 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍। କଲର, 13 ଲେଖା। କଲର ଦେଖୁନ୍ ତାର କେନ୍ତା ଲାଗୁଛେ, ଏଟା ହେଲା ତାର ଆଁଚଲ। ଆଉ ବଡି ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ପୁରା ସେ ରୋଜ ଗୋଲ୍ଡ କଲର। ବଢିଆ ଲାଗୁଛେ। ଏଟା ରେଟ୍ କେତେ? ଏଟା ବି 13। 13। ଏ ଦେଖୁନ୍। ଏଟା ସବୁ ପିଓର ପାଟ ମାନେ, ପୁରା ପିଓର ପାଟ ମାନେ। ଏକ୍ସକ୍ଲୁସିଭ କଲେକ୍ସନ। ପିଓର ପାଟ ମାନେ। ଆଜିର ଭିଡିଓଟା ଖାଲି ପାଟ ଶାଢ଼ୀର। ହଁ। ଏଟା ଦେଖୁନ୍, ଆଁଚଲ, ତାର ବଡି ଦେଖୁନ୍, ଏଟା କେତେ ପଡବା? 13। 13,000 ଟଙ୍କା ପଡବା, ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ ଜବରଦସ୍ତ ଅଛି, ଦେଖୁନ୍, ଟେରାକୋଟାର ଚକ୍ର ହେଇକରି, କଲର ବି ଦେଖୁନ୍ ବଢିଆ ଲାଗୁଛେ, ଏଟା ହେଲା ତାର ଆଁଚଲ। ଏଟା 14,000। ବଡିଟା ଦେଖୁନ୍, 14,000 ଟଙ୍କା ପଡବା ଏଟା ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ବୋଇତରେ। ବୋଇତର ଏଟା ଅଛି ଦେଖୁନ୍, ତଲେ ବୋଇତ ଡିଜାଇନ ଅଛି, ଉପରେ ବି ବୋଇତ ଡିଜାଇନ ଅଛି, ମଝିନେ ଦେଖୁନ୍, ଲାଇଟ୍ କଲର ହେଇକରି କେତେ ବଢିଆ କାମ, ଏଟା ହେଲା ଆଁଚଲ, ତାର ବଡିଟା ଦେଖୁନ୍। 17,000। 17,000 ଟଙ୍କା ପଡବା ଏଟା ଦେଖୁନ୍। ଇଟା ତ ଆମେ ଦେଖଲା ଅରିଜିନାଲ ପାଟ। ଅରିଜିନାଲ ପାଟ। ତାପରେ ଆମେ ଦେଖମା half tissue. Half tissue. Half tissue ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍। ହାଫ ଟିସୁଟା ଦେଖୁନ୍। ଏଟା ହେଲା ତାର ଆଁଚଲ ଦେଖୁନ୍, ଆଁଚଲରେ ପୁରା ଟିସୁରେ ଝଲକି ପଡୁଛେ, ହାଫ ଟିସୁ। ଟିସୁରେ ଝଲକି ଯାଉଛେ। ଏ ଦେଖୁନ୍। ଆଉ ବଡିରେ ଦେଖୁନ୍, ଆଉ ଧଡ଼ିରେ ଦେଖୁନ୍, ତାର ଟିସୁଟା ଅଛେ। ସେଥିଲାଗି ହାଫ ଟିସୁ ଆଜି ଦେଖୁନ୍, ଚକ୍ର ଚକ୍ର ଥାଇକରି କେତେ ବଢିଆ ଲାଗୁଛେ ଟେରାକୋଟାର। ଏଟା ରେଟ୍ କାଣା ଆସବା? ଏଟା ରେଟ୍ ଆସବା 18,000। 18,000 ଟଙ୍କାରେ ଘିନି ପାରବେ। ଦେଖୁନ୍, ହାଫ ଟିସୁ ଜବରଦସ୍ତ କ୍ୱାଲିଟିର। ଏ ଦେଖୁନ୍ ଗୁଟେ। ଏଟା ବି ଦେଖୁନ୍ ତାର ଆଁଚଲ। ଏଟା ହାଫ ଟିସୁ ମାନେ। ଏଟା ହାଫ ଟିସୁ। ତାର ବଡି ଦେଖୁନ୍, କଲର ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍ କେନ୍ତା କଲର ଯେ, ରାନୀ କଲରରେ ଅଛେ। ରାନୀ କଲର। ବଢିଆ ଜବରଦସ୍ତ କଲେକ୍ସନର ହାଫ ଟିସୁଟେ କେତେ ବଢିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? ଏଟାର ରେଟ୍ ଆସବା 14,500, ହାଫ ଟିସୁ। 14,500 ଟଙ୍କା ପଡବା ଦେଖୁନ୍ ହାଫ ଟିସୁ। ଏ ଦେଖୁନ୍ ନା ଗୁଟେ। ଏଟା ଗୁଟେ ଦେଖୁନ୍। ଆଜିର ପୁରା ସ୍ପେଶାଲ କଲେକ୍ସନ କେ। ହଁ। ଏଟା ହାଫ ଟିସୁରେ ଅଛେ। ହାଫ ଟିସୁରେ ଅଛେ। ଏନ୍ତା ସାଇନିଂ ଆଉଛେ ଟିକେ ଦେଖୁନ୍, ଏଟା ହେଲା ତାର ଆଁଚଲ। ସାଇନିଂ ଅଛେ ଯେ। ଆଉ ବଡିଟା ଦେଖମା। ଏ ଦେଖୁନ୍। ଗର୍ଜିୟସ୍ ଦିଶୁଛେ ଦେଖୁନ୍ ହାଫ ଟିସୁରେ। 14,500ରେ ଅଛେ। 14,500 ଟଙ୍କାରେ ପାଇପାରବେ ଦେଖୁନ୍ କେତେ ଜବରଦସ୍ତ ପିସ୍ଟେ। ଏ ଦେଖୁନ୍, ଆଉ ଗୁଟେ। ଏଟା ବି ହାଫ ଟିସୁଟେ। ହାଫ ଟିସୁ, ଏଟା। ଏଟା ଗୁଟେ ଦେଖୁନ୍ ଅଲଗା ଷ୍ଟାଇଲର ଧଡ଼ି ଅଛେ। ପୁରା ସୁନା ଲାଗି ବଲବେ ଦେଖୁନ୍ ଧଡ଼ିରେ। ଏଟା ଦେଖୁନ୍ ତାର ଆଁଚଲ। ଏ ଦେଖୁନ୍। ପୁରା ଅରିଜିନାଲ ଟିସୁ କଲର ଯେନ୍ଟା, ହେଥିର କଲର ଯାକ ଅଛେ। ଆଉ ବଡିଟା ଟିକେ ଦେଖୁନ୍। ଏ ଦେଖୁନ୍। ଏଥି ଧଡ଼ି ବି ଟିକେ ଦେଖେଇଦେମି, ଦେଖୁନ୍ କେନ୍ତା ଲାଗୁଛେ ଯେ। ଜବରଦସ୍ତ ଅଛେ ଦେଖୁନ୍। ଏଟାର ରେଟ୍ କାଣା ଆସବା? ହେ 14,500ରେ। ହେଇ 14,500 ଟଙ୍କା ପଡବା। ଅରେଞ୍ଜ କଲରରେ। ଏ ଦେଖୁନ୍। ଏଟା ହେଲା ତାର ଆଁଚଲ। ଏଟା ତାର ଆଁଚଲ। ଫୁଲ ବଡିଟା ଏଟା। ଫୁଲ ବଡିଟା ଦେଖୁନ୍, ବଢିଆ। 15,000। 15,000 ଟଙ୍କା। 15,000। Half tissue. Half tissue. ଏ ଦେଖୁନ୍, ଆଉ ଗୁଟେ। ହାଫ ଟିସୁ ଦେଖୁନ୍, କେତେ ପିସ୍ ମାନେ ଦେଖାଲେ, ଗର୍ଜିୟସ୍ କଲେକ୍ସନ। ଏଟା ହେଲା ଦେଖୁନ୍ ତାର ଆଁଚଲ। ଏଟା ତାର ଆଁଚଲ। 16,000। ବଡିଟା ଦେଖୁନ୍, 16,000 ଟଙ୍କାଟା। 16,000। ବଢିଆ ଲାଗୁଛେ ଏଟା। ଆଉ ଗୁଟେ ଦେଖୁନ୍। ହାଫ ଟିସୁର ଲାଷ୍ଟ ପିସ୍ କେ। ଏଟା ଲାଷ୍ଟ ପିସ୍, ହାଫ ଟିସୁର। ଏଟା ଦେଖୁନ୍, ପୁରା ହାଫ ହାଫରେ ଅଛେ। ହାଫ ହାଫରେ ପୁରା ଅଛେ। 17,000। ଏଟା ଦେଖୁନ୍ ତାର ଆଁଚଲ। ତାର ବଡି ଦେଖୁନ୍, 17,000 ଟଙ୍କା ପଡବା ଦେଖୁନ୍। 17,000। କାମ ବି ଦେଖୁନ୍, ହେନ୍ତା ହେଭି ଅଛେ। କାମ ବି ହେଭି କାମ ହେଇଛେ। ୟାନି ତାପରେ ଆମେ ଦେଖମା, ମିକ୍ସ ଦେଖମା, ମିକ୍ସ ଦେଖମା ଯେନ୍ ଆମେ ପ୍ଲେନ୍ରୁ ଆରମ୍ଭ କର୍ମା। ତ ଯାଉଁ, ଷ୍ଟାର୍ଟ କର୍ମା। ଏ ଦେଖୁନ୍, ପ୍ଲେନ୍ଟା। ଏଟା କହେସନ୍ ଏକ ଫୁଲିଆ। ଏ ଦେଖୁନ୍, ଏକ ଫୁଲିଆ ଏଟା କହେସନ୍। ଏଟା 5000 ଲେଖା। 5000 ଲେଖା ପଡବା ଦେଖୁନ୍। 5000 ଲେଖା ଦେଖୁନ୍। ଏଟା ହଉଛେ ଏକ ଫୁଲିଆ କହେସନ୍। ଏଟା କୁହାଯାଏସି ଏକ ଫୁଲିଆ, ଦେଖୁନ୍। ତାର କେତେଟା କଲର ଅଛି। ଏ ଦେଖୁନ୍। ଆପଣ ଯେନ୍ଟା ବିଲ୍ ନେବେ, ଟିକ୍ ମାରି କରି ପଠାବେ, ଆମେ ତାର ଫଟୋ ପଠେଇ ପାରମୁ। ଏଟାର ଫଟୋ ପଠଉନ୍ ବେଲେ ବି ପଠେଇଦେବେ। ପଠେଇଦେମୁ। ଅର୍ଡର କରବାର ଅଛେ ବେଲେ ଦେଖୁନ୍, ସ୍କ୍ରିନଶଟ କରୁନ୍, କେନ୍ କଲର ଦରକାର, ଟିକ୍ ମାରି କରି ପଠଉନ୍। ଏ ଦେଖୁନ୍। ଏକ ଫୁଲିଆ ଏଟା। ଏଟା ହଉଛେ ଏକ ଫୁଲିଆ ପାଟ। ଏକ ଫୁଲିଆ ପାଟ। ଏଟା 5000 ବେଲେ ନେ? ହଁ। ଏଟା ହଉଛେ, ଇତାର ରେଟ୍ ହଉଛେ 5000। 5000। ଇତାର ମୁଇଁ ଗୁଟେ ଆଁଚଲ ଦେଖେଇ ଦଉଛେ। ଆଁଚଲ ଗୁଟକର ଦେଖେଇ ଦଉଛେ, ଆପଣଙ୍କୁ ଆଇଡିଆ ହେଇଯିବା। କିଛି ଚିନ୍ତା କର। ଏନ୍ତା ଆଁଚଲ ଥିସି। ହେଲା? ଫୁଲ ବଡିଟା ଦେଖୁନ୍। ଏନ୍ତା ଆସବା। ବଢିଆ ଲାଗୁଛେ ଦେଖୁନ୍। ଏନ୍ତା ଆସବା। ହେଲା? ତାପରେ ହେଇ 5000ରେ, ଏ ଦେଖୁନ୍। ଆଉ ଗୋଟେ ବି ତାର କଲର ଅଲଗା ଅଛି କି, କାଣା ଡିଜାଇନ ଅଲଗା ଅଛି କି? ଏ ଦେଖୁନ୍। ଖୁଲଲେ ଜଣା ଯିବା ତାର ସସ୍ପେନ୍ସଟା ଦେଖୁନ୍। ଏ ଦେଖୁନ୍। ଏଟା 5000 ଟିକେ ଚଉଡ଼ା ଅଛି। ଦେଖୁନ୍, ଛୋଟ, ଗୁଟେ ଫୁଲ ଅଛି। ହଁ, ଏଟା ଦେଖୁନ୍, ବଡ଼ ଫୁଲ ଅଛି। ବଡ଼ ଫୁଲ ଅଛି, ଚାରଟା ଫୁଲ ଅଛି, ଛୋଟ ବଡ଼ କରି। ଏ ଦେଖୁନ୍। ଇତାର ଆଁଚଲ ଏନ୍ତା ଆସେ। ହଁ। ଇତାର ଆଁଚଲ ଏନ୍ତା ଆସେ। ଏନ୍ତା ଆସେ। ଏତାର ବଡିଟା ଦେଖୁନ୍। ଫୁଲ ବଡିଟା। ଜବରଦସ୍ତ ଅଛି। ଇତାର ହଲଦିଆ ଆସବା। ବ୍ଲୁ ଆସବା। ବ୍ଲୁ ଆସବା। ମେରୁନ୍ ବ୍ଲାକ୍ ଆସବା। ଏଇଟା ଗୁଟେ ଟିହା କଲର ଆସବା। ଟିହା କଲର ଆସବା, ଦେଖୁନ୍। ଜବରଦସ୍ତ ଅଛେ। ଏଟା ନୂଆ ନୂଆ କଲର। ଏଟା ସବୁ 5000-5000 କେ? ଏ ସବୁ 5000-5000। ସ୍କ୍ରିନଶଟ କରୁନ୍ ନା, ଯାହାକେ ପସନ୍ଦ ଲାଗବା। ସ୍କ୍ରିନଶଟ କରବେ, ଯାହାକେ ଯେନ୍ଟା ମନ ହଉଛେ ସେଟା ସ୍କ୍ରିନଶଟ କରି କରି ପଠାବେ। ପଠାବେ ଆଉ ବୁକିଂ କରବେ। ହଁ, ବୁକିଂ କରବେ। ତାରପରେ କେନ୍ଟା ଦେଖମା? ତାପରେ ଆମେ ଦେଖମା, ଆଉ ଗୁଟେ ଧଡ଼ି ସପ୍ତା ଗୁଟେ ଅଛେ, ଦେଖି। ହେ ପ୍ଲେନ୍ ରେ। ପ୍ଲେନ୍ ରେ ଅଛେ। 6000 ଟଙ୍କା। 6000 ଟଙ୍କା ପଡ଼ବା ଦେଖୁନ୍, ଧଡ଼ିରେ ସପ୍ତା ବାଲା। ହଁ, ଏଟା 6000। ବହୁତ ଚଲସି ଏଟା ଦେଖୁନ୍, ମିକ୍ସ ପାଟରେ ଏଟା ଅଛେ। ମିକ୍ସ ପାଟରେ। 6000 ଟଙ୍କା ପଡ଼ବା। ତାପରେ ଏ ଦେଖୁନ୍। ଏଟା ହଉଛେ କାମ ବାଲା ମାନେ। କାମ ବାଲା ଏଟା ଦେଖୁନ୍। ଏଟା ଆସିଗଲା ମିକ୍ସ ପାଟରେ, ଏଟା ତାର ଆଞ୍ଚଲ। ମିକ୍ସ ପାଟରେ ଆସବା। ଆଉ ତାର ବଡିଟା ଦେଖମା। ଆଉ ତାର ବଡିଟା ଦେଖୁନ୍। 7700 ଟଙ୍କା। 7700 ଟଙ୍କା ପଡ଼ବା। ଏ ଦେଖୁନ୍, ଇତାର କଲର ମାନେ ଏଟା। ଏ ଦେଖୁନ୍। ଏଟା ଦେଖୁନ୍ ଗ୍ରୀନ କଲର, ଏଟା ଦେଖୁନ୍ ବ୍ଲୁ କଲର, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ ଅର୍ଡର କରୁନ୍ ଏଟା ମିକ୍ସ ପାଟରେ। ଏ ଦେଖୁନ୍, ଇତାର କଲର ମାନେ। କେନ୍ତା କଲର ମାନେ ଅଛେ। ଯାହାକେ ଯେନ୍ କଲର ପସନ୍ଦ ଲାଗି ପାରଲା। ଯାହାକେ ଯେନ୍ଟା ପସନ୍ଦ ଆଉଛେ। ଇତାର କଲର ମାନେ ମୁଇଁ ଦେଖେଇ ଦଉଛେଁ ବାହାର କରି କରି। ଦେଖୁଛା, ରେମଣ୍ଡା ଗୁଲଶନ ମିଲ୍ ଦାଦା କୁନୁ, ତାକର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଏଟା ଘରେ ତାକର ଦୁକାନଟା ଅଛେ। ଆଉ ଘରକେ ଯଦି ଭିଜିଟ କରୁଛେ ବୋଲେ ବହୁତ ବଢ଼ିଆ। ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ କଲର ଗୋଟେ। ଏ ଗୋଟେ କଲର। ଦେଖୁନ୍। ଏଟା ଗୋଟେ କଲର ଦେଖୁନ୍। କେତେ ବଢ଼ିଆ ଲାଗୁଛେ, ପର୍ପଲ। ଏକ, ଦୁଇ, ତିନି, ଚାରି, ପାଞ୍ଚ। ପାଞ୍ଚଟା କଲର ଦେଖା ହେଇଛେ ଗୁଟେ ଡିଜାଇନର। ଗୁଟେ ଡିଜାଇନର ଦେଖୁନ୍। ହଁ, ସ୍କ୍ରିନଶଟ କରୁନ୍ ଆଉ ଅର୍ଡର କରୁନ୍। ଦେଖୁନ୍। ଏଟା 7700 ଲେଖା। 7700 ଟଙ୍କା ଲେଖା ଲାଗବା ଏଟା ଦେଖୁନ୍। ସରି, 7700 କହିଲି ନାଇଁ, 7500 ଲେଖା। 7500। 7500 ଲେଖା। ଫ୍ଲାଟ ପୁରା ଦା। ହଁ। ସ୍କ୍ରିନଶଟ କରୁନ୍ ଆଉ ଟିକ୍ ମାରିକି ପଠାବେ ଯେ କେନ୍ଟା ନେବେ ତାକୁ ସୁବିଧା ହେବା। ତାପରେ ଆଉ ଗୁଟେ ଦେଖୁନ୍। ଟେରାକୋଟା ଡିଜାଇନ ଅଛେ। ଟେରାକୋଟା ଡିଜାଇନ। ହେଲା ଦେଖୁନ୍ ତାର ଆଞ୍ଚଲ। 7.5। ବଡିଟା ଦେଖୁନ୍, 7500 ଟଙ୍କା ପଡ଼ବା। 7500। ତାରପରେ ଦେଖମା। ଏ ଦେଖୁନ୍ ଗୁଟେ। ଏଟା ବି ମିକ୍ସ ପାଟରେ। ମିକ୍ସ ପାଟ, ଏ ସବୁ ମିକ୍ସ ପାଟ, ଏ ଦେଖୁନ୍। ପିଓର ପାଟର ବାଗି ଲାଗୁଛେ, ଝଲକ। ଏ ଦେଖୁନ୍। ଏ ଦେଖୁନ୍। ବଢ଼ିଆ ଲାଗୁଛେ। ତାର ରେଟ୍ କାଣା ଆସବା? 7400। 7400 ଟଙ୍କା ପଡ଼ବା। ଏ ଦେଖୁନ୍। ଟେରାକୋଟା ଡିଜାଇନ ଅଛି, ଦେଖୁନ୍। ଟେରାକୋଟା ଡିଜାଇନର। ଏଟା ହେଲା ତାର ଆଞ୍ଚଲ। 7500। ବଡି ଦେଖୁନ୍, 7500 ପଡ଼ବା ଏଟା। 7500। ଏ ଦେଖୁନ୍, ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ଅଛି, ଦେଖୁନ୍, ମିକ୍ସ ପାଟରେ। 7200। 7200 ଟଙ୍କା ପଡ଼ବା ଏଟା, ଦେଖୁନ୍। ତାର ଆଉ ଗୁଟେ କଲର ବି ଅଛି। ଏ ଦେଖୁନ୍। ଏଟା ହେଲା ଦେଖୁନ୍ ତାର ଏ 7200ରେ ଆସବା। ଆଉ ବଡିଟା ଦେଖୁନ୍, 7200 ଟଙ୍କା ପଡ଼ବା ଏଟା। ଆଉ ପେରେ ପେରେ, ଏଇଟା ଗୋଟେ ପେରେ ପେରେ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ହେ 7200। ଏ ବଡିଟା ଏଟା ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ହେ 7200। 7200 ପଡ଼ବା, ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ। ତାପରେ ଏ ଦେଖୁନ୍। ଏଟା କେନ୍ତା କଲର ମାନେ ଦେଖୁନ୍। ପୁରା ଗୋଲ୍ଡେନ କଲର ବୋଲବେ ପୁରା ଦେଖୁନ୍। ଗୋଲ୍ଡେନ କଲର, ଏ ଦେଖୁନ୍। ମେରୁନ୍ ଉପରେ, ଏଟା କଫି ଉପରେ ଗୋଲ୍ଡେନ। ଏଟା ହେଲା ତାର ଆଞ୍ଚଲ। ବଡିଟା ଦେଖୁନ୍। ଜୋରଦାର ଅଛେ। 8000 ଟଙ୍କା। 8000 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ସେଟା ଯେନ୍ ପାଞ୍ଚଟା କଲର ନା ଦେଖେଇତେ, ସେତାର ଡିଜାଇନ ଏଟା, ପୁରା ସେମ୍ ଡିଜାଇନ। Same design. ଖାଲି ଇ କଲର ଲାଗି ଅତକା ଅଛେ। କଲର ଲାଗି ଅତକା ଅଛେ। ହଁ। ଆଉ ଗୁଟେ ଦେଖୁନ୍। ଆଉ ଗୁଟେ ଦେଖୁନ୍, କେନ୍ତା ଡିଜାଇନ ଯେ। ବ୍ଲାକ୍ କଲରରେ ରାନୀ କଲର ଧଡ଼ି ମୁହଁ। ଏଟା ହେଲା ତାର ଆଞ୍ଚଲ। ତାର ଆଞ୍ଚଲଟା ଏଟା। ବଡିଟା ଦେଖୁନ୍। ହେଲା। ଜବରଦସ୍ତ ଅଛେ। 7700। 7700 ଟଙ୍କା। ଏଟା ହେଲା ଗୁଟେ ଡିଜାଇନ, ଆଉ ଗୁଟେ ଡିଜାଇନ ଦେଖୁନ୍, ଏ ଦେଖୁନ୍। ଦୁଇ କିସମ ଡିଜାଇନ। ଗୁଟେ ଶାଢ଼ୀରେ ଦୁଇ କିସମର ଡିଜାଇନ। ଫେର୍ ମିକ୍ସ ପାଟରେ। ମିକ୍ସ ପାଟରେ। କେତେ ଟଙ୍କା ଆସବା ଏଟା? ଏଟା ଆସବା 7700 ଟଙ୍କା। ମାତ୍ର? ମାତ୍ର 7700। କେନ୍ତା ଆଣ୍ଟିକ୍ ପିସ୍ ଟେ ଦେଖୁନ୍, 7700 ଟଙ୍କା। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପିଓର ପାଟ ବି ପୁରା ଚମକି ପଡୁଛେ। ତାରପରେ ଦେଖମା। ଏ ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଫୁଲ୍ ବଡିରେ। ଫୁଲ୍ ବଡିଟା ଦେଖୁନ୍, ଜୋରଦାର ଲାଗୁଛେ। 7500। 7500 ଟଙ୍କା ପଡ଼ବା ଏଟା ଦେଖୁନ୍। ତାରପରେ ଦେଖମା। 7500। ଏଟା ବି 7500 ପଡ଼ା ଦେଖୁନ୍, ପାନ୍ ପତର ଡିଜାଇନ, ଏଟା ହେଲା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍। ଏ ଦେଖୁନ୍। ବଢ଼ିଆ ଲାଗୁଛେ ପୁରା। ଏଟା, ଏ ଦେଖୁନ୍ ଗୁଟେ। ମିକ୍ସ ପାଟରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ମାନେ ଆପଣମାନେ ନୂଆଖାଇ ପିନ୍ଧବେ, ବହୁତ ବଢ଼ିଆ ଲାଗ୍ବା ଏଟା। 7700। 7700 ଟଙ୍କାରେ ଘିନି ପାରବେ। ଆପଣମାନେ ଯଦି ଘରକେ ଘିନି ଆସୁଛନ୍, ଦେଖୁନ୍ କେନ୍ତା ପ୍ରପର ବ୍ୟବସ୍ଥା କରାହେଇଛେ। ଆପଣମାନେ ଏଟା ପୁରା ବସିକରି ଆରାମସେ ଦେଖିକରି ଘିନି ପାରବେ। ଦେଖୁନ୍, ଗୁଲଶନ ମେହେର ଦା ଘରନୁ ଏଟା ଦେଖୁନ୍, ଏଟା ତାର ଆଁଚଲ। 7800। ବଡିଟା ଦେଖୁନ୍, ଏଟା 7800 ଟଙ୍କା ପଡ଼ବା। ଦେଖୁନ୍, କେତେ ବଢ଼ିଆ ପିସ୍‌ଟେ। ମିକ୍ସ ପାଟ ଦେଖୁନ୍, କେନ୍ତା ଚମକୁଛେ ଯେ। ତାରପରେ ଦେଖମା। ଇହାଦେ ଦେଖମା ଆମେ, ଦେଖୁନ୍, ନବକୁଠି। ନବକୁଠି। ଆଜର ଏକ୍ସକ୍ଲୁସିଭ କଲେକ୍ସନ କେ। ନବକୁଠି। ମିକ୍ସରେ ଅଛେ ଦେଖୁନ୍। ମିକ୍ସରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମିକ୍ସରେ ଅଛେ ଏଟା। ଏଟା ହେଲା ଦେଖୁନ୍ ତାର ଆଁଚଲ। ଆଉ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଜୋରଦାର ଲାଗୁଛେ ଦେଖୁନ୍ ଏଟା। କେନ୍ତା। କେତେ ପ୍ରିମିୟମ ଦିଶୁଛେ ଦେଖୁନ୍, ପାଖୁ ବି ଟିକେ ଦେଖେଇ ଦଉଛେ, ନବକୁଠି ଦେଖୁନ୍, ନଅଟା କୁଠି ଯେନ୍ତା ଅଛେ, ସବୁ କୁଠିରେ ଗୁଟେ ଦେଖୁନ୍ ଅଲଗା ଅଲଗା କାମ ଅଛେ, କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା କହିଲେ କି? ଏଟାର ରେଟଟା ହଉଛେ 9200 ଟଙ୍କା। 9200 ଟଙ୍କାରେ ଘିନି ପାରବେ ପ୍ରିମିୟମ କ୍ୱାଲିଟି। ଏଟାର ଗୁଟେ ପିସ୍ ଅଛେ, ଆପଣ ଏଟା ବୁକିଂ କରୁନ୍। ଆଉ ବି ତ ପାଟ ଶାଢ଼ୀ ବହୁତ ସାରା ଷ୍ଟକ୍ ଅଛେ, କେତେଟା ଆମେ ଲିମିଟେଡ୍ ଦେଖାସୁଁ, କାଁ କରି ବେଲେ ଟାଇମ୍ ଭିଡ଼ିଓ ଲମ୍ବା ହେଇଗଲେ ବହୁତ ବୋର୍ ହେଇଯାସନ୍ ବୋଲି, ସେଥିଲାଗି ଆମେ କେତେଟା ଲିମିଟେଡ୍ କଲେକ୍ସନ୍ ଦେଖାଲା। ଯେନ୍ ଯେନ୍ଟା ଦେଖାଲା ଏକଦମ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ଆଉ ଯେନ୍ ଯେନ୍ ଶାଢ଼ୀ ଆପଣଙ୍କୁ ପସନ୍ଦ ଲାଗଲା, ସ୍କ୍ରିନଶଟ୍ କରି ଯେନ୍ ସ୍କ୍ରିନ୍ ଉପରେ ଦିଆଯାଇଥିବା ନମ୍ବରରେ ଆପଣମାନେ ମେସେଜ କରିକରି, ମେସେଜ ବେଲେ ସ୍କ୍ରିନଶଟ୍ ପଠେଇକରି ଆପଣ ଅର୍ଡର କରିପାରବେ। ଆଉ ଘରକେ ଯଦି ଭିଜିଟ୍ କରୁଛନ୍ ବେଲେ ବହୁତ ବଢ଼ିଆ ଏଟା ଦେଖୁନ୍, ପ୍ରପର ଆଡ୍ରେସଟା ଦିଆହେଇଛେ। ତ ଆଜିର ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ଆଉ ଭିଡ଼ିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ଆମର ପେଜ୍‌କେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା।